Yeah. Hi. Hi. Ai bọn này mày bị đi CBD mà đã đủ rồi. Hi đủ rồi. Mà cho bài chân đi đấy. Đây là chân đi. Đây là mà cho. Tám à? Mà cho. ဒီတော့ဆိုင်ရည်ရွယ်တယ်။ဒါကြုံနိုင်ွေးမှာ။အဲ့ဒီအရင်ကကိုရေးကြတော့ပါ။ဟုတ်တယ်။အဲ့ဒီပြီးတော့မှမက်ဆော့ကစားပြရတယ်ကြံစားမယ်တဲ့သူက။အဲ့ကျက်ပြီ။ကျက်ပြီကျက်ပြီဒါ။ဟုတ်ပါရဲ့။ညီမင်းကလေးစိတ်ရလား။ကျက်လားမကျက်လားမသိဘူးလား။ကျက်ပြီဒါဘာလို့ရပြီ။ငါ့ဘာရပြီငယ်ငယ်ငါ့ဘာ။ဟုတ်ပြီဒီမှာ။ဟုတ်ပြီ။ဆက်ကြပါလေကြပါလေ။အဲ့ဒါတော့မသေးဘူးပါ။ငါအင်္ဂလိပ်လိုပြောတယ်။This is my kitchen with all of my friends. And all of my friends, they are losing their way. Now one guy is taking picture. We're going to make party. When? Huh? When? After 15 minutes. After 15 minutes. 15 more. 15 days.